ທະວີບຢູໂຣບ. ຂໍ້ມູນພື້ນຖານຂອງທະວີບຢູໂຣບ ມີພື້ນທີ່ປະມານ 10.18 ລ້ານຕາລາງກິໂລເມດ, ມີຂະໜາດໃຫຍ່ເປັນອັນດັບຫົກຂອງໂລກ. ຈຳນວນປະຊາກອນມີປະມານ 748 ລ້ານຄົນ. ຂໍ້ມູນເມື່ອປີ 2023. ພູມິປະເທດມີຄວາມຫຼາກຫຼາຍສູງ. ພູມິອາກາດສ່ວນໃຫຍ່ເປັນແບບອົບອຸ່ນຊື້ນ ແລະ ໜາວເຢັນ. ເປັນສູນກາງຂອງອາລະຍະທຳຕາເວັນຕົກ ເຊັ່ນ ກຣີກ, ໂຣມັນ. ແຫຼ່ງກຳເນີດຂອງຍຸກຟື້ນຟູສິລະປະວິທະຍາການ, ການປະຕິວັດອຸດສາຫະກຳ, ການລ່າອານານິຄົມ. ມີເມືອງປະຫວັດຕິສາດ ແລະ ເມືອງມໍລະດົກໂລກມາກມາຍ ເຊັ່ນ ປາຣີດ, ລອນດອນ, ໂຣມ, ວຽນນາ ແລະ ປຣາກ.